ନମସ୍କାର, ଉର୍ମିସ୍ କିଚେନ୍କୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜ୍ ବନାମା ଆମେ ସୁଜିର ଉପମା। ସେଥିର୍ଲାଗି ମୁଇଁ ସବୁ ଜିନିଷ୍ କାଟିକି ରଖିଛେଁ। ଟମାଟର ଗୁଟେ, କିଛି ମୁଗଫଲି ଦାନା, ମଟର, ସିମଲା ମିର୍ଚା, ପିଆଜ ଆଉ ଗାଜର, ମିଠା ଲିମ୍ବୁ ପତର୍ ଆଉ ଧନିଆ ପତର୍। ମୁଇଁ 250 ଗ୍ରାମ ସୁଜି ନେଇଛେଁ, ବଡ଼୍ ଦାନା ବାଲାଟା। ଗୁଟେ କଢ଼େଇ ବସେଇକିରି ମୁଇଁ ତେଲ୍ 2 ଚାମଚ ଦେଇଛେଁ। ସେଥିରେ ସେ 250 ଗ୍ରାମ ସୁଜିକେ ମୁଇଁ ପକେଇଦେଲି। ଭଲ୍ସେ ଭାଜି ନେମା ସେ ଟିକେ। ଟିକେ ଲାଲ୍ ଲାଲ୍ ଦିଶିଯିବା ଦେଖ। ସୁଜି ଆମର୍ ହେଇଗଲା, ଅଲଗେଇ ଦେଲି ମୁଇଁ। ଏଥର କଢ଼େଇଟାକେ ତେଲ୍ ଦେଇକିରି ମୁଗଫଲିକେ ଭାଜି ଦଉଛେଁ। ମୁଗଫଲି ବି ହେଇଗଲା ଆମର୍, କାଢ଼ିଦେମା। ଏଥର ସେଥି 1 ଚାମଚ ସୁର୍ସୋ ଦେମା, ହାଫ୍ ଚାମଚ ଜିରା ଦେମା। ସେଥି ଯୁଡ଼େ କଞ୍ଚା ମିର୍ଚା ଦେମା। ଟିକେ ଚଲେଇଦେମା। ଯୁଡ଼େ ଶୁଖା ମିର୍ଚା ପକେଇଦେଲି ମୁଇଁ। ସେଥିରେ ପିଆଜ ପକେଇଦେମା। ପିଆଜକେ ଟିକେ ଚଲେଇଦେମା ଆଉ ତାର୍ ପରେ ଆଉ ପରିବା ମାନେ ପକାମା। ଦେଖିପାରୁଥିବେ, ମୁଇଁ ମଟର ପକେଇଦେଲି। ଗାଜର ପକେଇଦେଲି। ସିମଲା ମିର୍ଚା ପକେଇଦେଲି। ଚଲେଇଦେମା ଟିକେ। ମିଠା ଲିମ୍ବ ପତର୍ ଦେଇଦେଲି। ସ୍ୱାଦ ଅନୁସାରେ ନୁନ୍ ପକେଇଦେଲି ମୁଇଁ। ହଲ୍ଦି ଗୁଣ୍ଡା ଦେଇଦେଲି। ଏଥର ସେଥି ମିର୍ଚା ଗୁଣ୍ଡା ହାଫ୍ ଚାମଚ ଦେଇଦେଲି। ଚଲେଇଦେମା ଟିକେ ଭଲକି। ଭଲସେ ମିଶେଇ ମିଶେଇକିରି ଚଲାମା ଟିକେ ଆଉ ପରିବାଟା ସିଝି ଯାଉ। ଟିକେ ଢକ୍କନ୍ ବନ୍ଦ କରିଦେମା 1 ମିନିଟ୍ ଲାଗି। ପରିବା ମୋର୍ ସିଝିଗଲାନ। ସୁଜିଟା ପକେଇଦେଲି ମୁଇଁ ଏଥର। ଯେନ୍ ଭାଜିକି ରଖିଥିଲି ମୁଗଫଲି ଦାନାଟା ବି ପକେଇଦେଲି। ସବୁକେ ମିଶେଇଦେମା। ଟିକେ ପାନି ଆଡ୍ କରିଦେମା ଏଥର। 1.5 କପ୍ ପାନି ଦେମା। 1 କପ୍ ପାନି ଦେଇକି ଟିକେ ମିଶେଇଦେମା, ଆଉ ଅଧା କପ୍ ପାନି ଦେମା। ଭଲସେ ମିଶେଇଦେମା, ଯେନ୍ତା କି ମୁଡ଼ା ମୁଡ଼ା ନା ରହୁ। ଧନିଆ ପତର୍ କାଟିକି ରଖିଥିଲି, ପକେଇଦେଲି। ଆଉ ସୁଜି ଉପମା ରେସିପି କେନ୍ତା ଲାଗଲା, ମତେ କମେଣ୍ଟ କରିକି ବତାବେ। ଲାଇକ୍, ସେୟାର କରବାଟା ନାଇଁ ଭୁଲବେ। ସବସ୍କ୍ରାଇବ୍ କରିନେବେ। ନେକ୍ସଟ ଭିଡ଼ିଓ ଦେଖାହେଲି। ନମସ୍କାର।